ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 19 ܒ9 2020، ܡܠܦܬܐ ܕܠܫܢܐ ܐܫܘܪܝܐ. ܬܠܝܬܝܘܬܐ، ܣܗܡܐ ܕܬܪܝ. ܢܫܬܪܬܚ ܟܠ ܛܒܬܐ ܒܕܡܘܬ ܒܝܬܐ ܕܐܒܪܗܡ، ܢܙܓܐ ܘܢܐܪ̈ܐ ܘܩܢܝܢ̈ܐ ܐܝܟ ܒܝܬܐ ܕܐܝܘܒ ܟܐܢܐ. ܘܢܬܩܝܡ ܒܨܠܘܬܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܡܟܠ ܘܠܥܠܡ. ܐܘܐ ܝܠܗ ܕܪܣܝܟܘܢ ܐܕܝܘܡ ܝܘܡܐ ܕܫܒܬܐ. ܗܪ ܒܛܠܒܐ ܡܢܝܟܘܢ ܟܕܝܬܘܢ ܠܗ ܡܫܕܪܝܬܘܢ ܠܗ ܘܥܒܕܝܬܘܢ ܠܗ video، ܚܙܚ ܬܘ ܒܠܝܦܐ ܠܗ. ܐܢܐ ܝܕܥܢ ܐܣܩܐ ܝܠܗ، ܐܢܐ ܡܢ 2017 ܗܠ ܕܝܐ ܘܬܘ ܒܩܪܝܐ. ܓܪܓ ܝܠܦܝܬܘܢ ܠܗ ܐܢܐ، ܘܒܣܝܡܐ ܪܒܐ ܘܐܠܗܐ ܢܛܪ ܠܘܟܘܢ.